བིསྨི་ལླཱ་ཧི་རཧྨན་རཧིམ། ཏེ་ནེ་མོ་ཧར་མེ་1441གི་སྐབས་ལ་ང་ཏང་ཊི་བི་ཀ་པྲོ་གྲམ་ང་ཏང་འགྲུལ་ཅེས་སི་ཐག་བཅད་ཅིག་ཨན་ཇུ་མན་ནི་ཕྱོགས་ནེ་ཅོས་ཏེ་ནོག། ཨ་ཝ་མེ་ང་ཏང་མི་མང་སེ་ཞི་བའི་ནང་བཞིན་ལ་ཏེ་ནེ་མོ་ཧར་མེ་ང་ཏང་ངི་པྲོ་གྲམ་བོ་ཀའོ་ང་ཏང་ངི་6བ་ཇེ་ཀ་འགྲུལ་ཅེས་ཅན་བོ་རི་ཤུ་ཌུལ་ཅོས་ཏེ་ད་དག་ས་ང་ཏང་ངི་ཨ་ཝ་མེ་སུ་ཧུ་ལེ་དེ་ཕི་ཡ་ཚ་ནེ་9བ་ཇེ་ཀ་དགུ་ན་ཕེད་དེ་ཀ་ང་ཏང་པྲོ་གྲམ་བོ་འགྲུལ་ཅེས་ཨིན་ནོག་བཅུ་གཅིག་པ་ལ་ལེ། ཏེ་བོ་ངས་ཚང་མ་ཨིལ་ཏི་ཇ་ཨིན་ཀི་ང་ཏང་ཚང་མ་ལ་ཏེ་ལོན་བོ་འཕྲོད་བཅུག་སྟེ་ཏེ་ཞག་ག་ཏེ་ནེ་ཚང་མ་ལ་ཡི་ཊའི་མིང་བོ་ཚང་མ་ལ་མོལ་ཏེ་ཨིན་ཞག་ཚང་མ་ཏེ་སུ་ན་སུ་ལོན་འཕྲོད་བཅུག་སྟེ་ཏེ་ནེ་མོ་ཧར་མེ་གཅིག་ཐོ་རེ་ཆད་ན་ཡ་ནངས་ལ་ཆད་ན་ཏེ་ནེ་ཏེ་ན་གཅིག་ནེ་ཕན་ལ་ང་ཏང་ཚ་ནེ་ག་རི་དགུ་ན་ཕེད་དེ་ཀ་ཏེ་ནེ་ང་ཏང་གན་ཊ་ཕེད་དེ་མོ་ཧར་མེ་ཀ་པྲོ་གྲམ་བོ་གུ་ལིས་ཏཱན་ནིའུས་ཆེ་ནལ་ལི་ཀ་ཉེ་ཞ་ཚང་མ་གཟིགས་ཉན་ཅེས་ཨིན་ནོག།